ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 ማዮ ሰነት 2022 ዱሉይ ለሀለ አክባር ከክመ ልሙድ ርእስ አክባር። ሳምን ደረሰ፣ ሳምን ሕርየት መዳርስ አቅሊም ምግብ አንበተት። እት አቅሊም ምግብ 74 ከዛን ወአሽራም ለልትሐመድ ክድመት ለህይብ ክምሰል ሀለ ትሸርሐ። እት አቅሊም ቅብለት በሐር ቀያሕ መትመዳድ ከደማት እጅትማዕየት ዲብ መናበረት ሸዐብ መርሀዮ አምጽአ። ሕኩመት ማሊ ምነ እግል ሓረቦት እርሃብ ለቄመ ሕልፍ ዐስከሪ ክምሰል ፈግረት አትአመረት። እስራኤል ዲብ ግንራሪብ ምውዳቅ ጸሓይ ትወድዩ ለህሌት ዐዳዋት ዲብ ደግሽ መንጠቀት እግል ኢልትዐዴ ክምሰል ልትፈረህ ትሸርሐ። ዲብ በግዳድ ወድዋራተ ለቀንጸ ዕሳስ መናበረት ወወራታት እቅትሳድ ክምሰል ሐምረገ ትሸርሐ። ምን ርእስ አክባር ዲብ ተፋሲሉ። ሳምን ሕርየት መዳርስ አቅሊም ምግብ ሐበና ሕር ሕርያና እበ ትብል ስቅራት ዮም 16 ማዮ ዲብ መድረሰት ካልአይት ደረጀት አስመረ ሐፈሻዊ ረስሚ አንበተት። እተ ዓደት ሓክም አቅሊም ምግብ አሰይድ ፍስሃይ ሀይሌ እብ ደረሰ ለአትዳለ ዕፌ ስወር እንዴ ደሐረ እንቡተት ናይለ ሳምን በሸረ። መስኡል ፈሬዕ ውዛረት ተዕሊም አቅሊም ምግብ መምህር በላይ ሀብተጋብር እተ ለአስመዐ ከሊመት፣ ሳምን ሕርየት መዳርስ ሄራር መጃል ተዕሊም ለልትርኤ እተ ናይ አድረሶት ወአውረሶት አርድየት ክምሰልተ ዲብ ለሐብር፣ ዮም ዓመት ምን ረውዳት እስክ ካልአይት ደረጀት ለለአደርሳ 281 መድረሰት እበ ለሻርከ ዲቡ በራምጅ እስክ ዮም 23 ማዮ ክምሰል ተአተላሌ ወደሐ። ዲብ እለ ወራታት ዓዳት፣ ፈን ወርያደት ለትከምክም ሳምን፣ በርከት ነባሪና ለለርኤ በራምጅ ዓዳት፣ ፍጥር ወስናዐት እተ ክምሰልሁመ ታሪክ፣ ግድለ ወፈራሰት እብ ዓመት እግል ሕርየት ወጀላሀ ለአትዳፈዕ ዐውል ቃሊ ህዬ እብ ፍንቱይ ለአሸርሕ ጽበጥ ክምሰል ሀለ ዲበ መደርስ በላይ እብ ተውሳክ አብርሀ። ሙዲረት ምዴርየት ፓራዲዞ አሰይዳ ስቶም ሰይድ እብ ጀሀታ፣ ሳምን ሕርየት መዳርስ ምህም ክፋል ዒድ ሕርየት ክምሰልተ ዲብ ተሐብር፣ ዲብ ዐቦት መጃል ወራታት ደሪስ ወአድረሶት ወአውረሶት ታሪክ እብ ቀሊል ለኢልትርኤ ዶር ክምሰል በ ወደሐት። ለበራምጅ ሳምን ሕርየት ደረሰ እበ ቀደመዉ ዕፌ ስወር ወዓዳት ጋምል ዐላ። እት አቅሊም ምግብ ዲበ ሐልፈያ ሰኖታት ሕርየት ለአትሸቀ 74 ከዛናት ወአሽራም ዲብ ከደማት አብያት፣ ዐማር ሐርስ ረይ፣ ሲተ ንዋይ፣ ረዘቆት ማይ ከርስ አርድ ወአትፋራዕ ዓሳታት ለትትሐመድ ሐዞት ለህይብ ክምሰል ሀላ፣ ቅስም ሐርስ ወአርድ ዲበ አቅሊም ሐበረ። እተ ቅስም ወኪል ፈሬዕ ሕፍዘት ማይ ወትርበት ወዐማር ረይ መሀንድስ አቤል ወልደጋብር እግል ኤሪና እተ ለሀበየ ሐብሬ፣ ለእብ ጨበል እበን ወእስመንቲ እተ ክምሰልሁመ፣ እብ እስመንቲ ሌጠ ለአትሸቀ ከዛናት ዲብ ሐንቴሁ ለሀላ 1262 ሄክታር እብ ረይ ለአገምል ክምሰል ሀለ እንደ ሐበረ፣ ዶሩ እግል ልዕቤ ልትከደም ክምሰል ሀለ ሸርሐ። ለትፈናተ ጅንስ ትርበት ለቡ አቅሊም ምግብ፣ ሐድ 180,000 ሄክታር ፊሕ ለቡ ዲብ ገብእ፣ ምን 400 እስክ 600 ሚሊ ሜትር ዝላም ክምሰል ረክብ ለሐበረ መሀንድስ አቤል፣ ምነ ልትሐረስ ሐድ 37,000 ሄክታር ለገብእ ምድር፣ 30,000 ሄክታር ሌጠ ልትሐረስ ክምሰል ሀለ ዲብ ለአክድ፣ ሕፍዘት ማይ ወትርበት እበ ትደቀበት ገበይ እግል ተአተላሌ ክምሰል ለአትሐዜ አትአመረ። ዲበ ሐልፈያ 31 ሰነት ሕርየት ዲብ ሕፍዘት ማይ ወትርበት ለአትሰርገለ ወራታት ዲብ ሰለስ መርሐለት እንደ ካፈላ ተውዴሕ ለሀበ መሀንድስ አቤል፣ ፍገሪቱ እብ ፍዕል ሰበት ርኤት እብ ደረጀት መዐያ እበ ትወቀለት ደረጀቱ ልትተላሌ ክምሰል ሀለ አፍሀመ። እብ ዓመት ዲብ አቅሊም ምግብ ምነ ሀለ 133 ከዛናት ወአሽራም፣ ለ126 ከዛን ክድመት ሰኔት ለህይብ ክምሰል ሀላ፣ ወለተርፈ ሰብዕ ላኪን እብ ለትፈናተ አስባብ ምን ክድመት በረ ጋብእ ክምሰል ሀላ፣ ወሳይቅ ቅስም ሐርስ ወአርድ አቅሊም ምግብ ለአክድ። እት አቅሊም ቅብለት በሐር ቀያሕ መትመዳድ ከደማት እጅትማዕየት ዲብ መናበረት ሸዐብ መርሀዮ ክምሰል አምጽአ ትሸርሐ። ተፋሲል እሊ ከበር ምን መሐመድ ሪስ መሐመድ ልተላሌ እግልኩም። እት አቅሊም ቅብለት በሐር ቀያሕ እተ ሐልፈያ 31 ሰነት ሕርየት ለዳላ ክዳማት እጅትማዕየት ወብንየት ተሕትየት ክም ልትሐዜ ምንማ ኢገብእ፣ ዲብ መናበረት ሸዐብ መርሀዮ ክምሰል ገብአ ሙዲር ዓም ቅስም ከደማት እጅትማዕየት አሰይድ ረዘነ ፍስሐ ሸርሐ። እብ መናሰበት ዒድ ሕርየት ምስል ኤሪና ዲበ ወደያ መቃበለት አሰይድ ረዘነ፣ ሕኩመት ምን አምዕል ሕርየት እበ ወደዩ ብሩር ረዪም ዲብ ሕሳብ ለአታ ክስአት ረአስማል ወጅህድ ዲብ ክሉ መጃላት ተቅዪር ክምሰል ትረአ፣ ሸዐብ ህዬ ምን ቅሩብ ከደማት አሳሲ እግል ልርከብ ክም ቀድረ አብርሃ። ከደማት ዓፍየት እበ ከስስ ዲበ ሀበያ ሐብሬ፣ ቀደም ሕርየት እብ መቅደረት ሕድድት ወድዋራት ፍንቱይ ለዐለ ክዳማት እግል ልፍያሕ እበ ሰርገለ ሽቁል፣ ዮም አስክ እስብዳልየት መርጀዕየት ለብእተን 46 መአሰሳት ዓፍየት እንደ ትዳላ፣ ክድመት ለህይብ ክምሰል ሀላ ለሸርሐ አሰይድ ረዘነ፣ መትናፍዖቱ ምስላ ዲብ ፈሀም ሸዐብ ለመጽአ ተቅዪር እብ መጆቡ ዐቦት ለርኤ ክምሰል ሀላ አፍሀማ። ፈሀም ምዋጥኒን ዲብ አህምየት ተዕሊም ዲብ ለዐቤ ሰበት መጽአ፣ ብዝሐ መዳርስ ምን 28 ዲብ 445፣ መሻረከት ደረሰ ህዬ ምን ሐድ 7000 ዲብ ዝያድ 62000 ክምሰል ትወቀለ ሐበረ። እት መጃል መዋሰላት ወእትሳላት ለሰርገለት ወራት እበ ከስስ ህዬ አሰይድ ረዘነ፣ ገበይ ቅጥራን አስመረ ባጽዕ፣ ባጽዕ ፈሮ፣ ጋሕቴላይ ሽዕብ ልሸቄ ወልትሐደስ ዲብ ሀላ፣ አግቡይ ረድምየት ባጽዕ፣ ግልቡብ፣ ባጽዕ፣ ዐሰብ፣ ዐዲ ቀይሕ፣ ፈሮ ከም ሸቃ እንደ ሐበራ፣ እሊ ዲብ ፊሐ ወዐቦት ክዳማት መዋሰላት ዶር ዐቢ ክምሰል አግዳ፣ መትመዳድ እትሳላት ዲብ ከደማት ሞባይል ለዐላ መሻክል ህዬ ክምሰል አቅለለዩ ሸርሐ። አሰይድ ረዘነ ዲብ ደንጎባ መትመዳድ ክዳማት እጅትማዕየት እብ ተማመት ወለተደምዕ ገበይ እግል ልሰርገል፣ ፍንጡር ለህለ ደገጊት ወቀወሺ እግል ልትከምከም እበ ገብአት ፋዝዖት፣ ብዙሓት ደገጊት ክምሰል ትከምከመያ ወእግል ልትከምከማ መባደራት ልትነሰእ ክምሰል ሀላ እንደ ሐበራ፣ ብጽሕት ለህሌት ደረጀት እግል ትትሐፈዝ ወዲበ ትወቀለት እግል ትብጸሕ ዶር ወመሻረከት ክል ምዋጥን እግል ሊዚድ አትፋቀዳ። ሐምደካ ሐመድ እድሪስ መሐመድ። ሐብሬ ምን ውዛረት ዓፍየት። ሕማም ኮሮና ቫይረስ እንደ ረክበዩ ዲብ እስብዳልየት መራዐየት ዓፍየት ገብእ እግሎ ለጸንሐት መዋጥን እንደ ሐያ አስክ መስከቡ ሳርሐ። እብ አሳስ እሊ፣ ዐዳድላ ኮሮና ቫይረስ ለረክበዮ መዋጥኒን አስክ እለ ዮም 9745 ባጽሕ ሀላ። 9633 ምን እሎም እንደ ሐየው ለሳርሐው፣ 103 ለአትወፈው ወስዕ ህዬ አስክ እላ ሐን መራዐየት ዓፍየት ለህለው ቶም። ውዛረት ዓፍየት 16 ማዮ ሰነት 2022። እት ምዴርየት ገሉጅ ሕርያን መስኡሊን እዳርይን ደዋይሕ ወመመቅርሐት ሽቅል እዳርይን ምን ዮም 22 እስክ ዮም 27 አብሪል ገብአ። ዲባ ዲብ እዳራት ደዋይሕ ተበልድያ፣ ገርገፍ፣ እምሐጀር፣ ቃጨሮ፣ ሳቡናይት፣ ዐሸገላ፣ እንጉሊት፣ አክለላት፣ ገርሰት፣ አዳል ወመንጉላ ለገብአ ሕርያን፣ 11 እዳርይን ወክልኤ አንሳት ለልትረከበ እቶም 10 መመቅርሐት ሽቅል ተሐረው። እምበል እሊመ ዲብ ክለን እዳራት ደገጊት ምዴርየት፣ ናይለ ምዴርየት 72 ልጃን ደገጊት ክምሰል ተሐረው ለሐበረ ምዲር ምዴርየት ገሉጅ አሰይድ ደሴ ዘርእሚካኤል ለተሐረው እብ ቀልብ ናሴሕ እግል ልክደሞ፣ ሸዐብ ህዬ ዲብ ሽቅሎም እግል ልትዓወን ምስሎም አትፋቀደ። ለመስኡሊን እዳረት ደዋይሕ እብ ጀሀቶም፣ ከባደት ለረፍዐወ መስኡልየት እንዴ ፈሀመው፣ እብ መትሰባል እግል ልክደሞ ለቦምቱ መዳሊት አከደው። ሐምስ እዳረት ደዋይሕ ቀደም እላ ዲበ ሐልፈት ሰነት ሕርያን ክምሰል ወደያ ወኪል ኤሪና ምነ ምዴርየት ሐበረ። አንፋር መክተብ መርከዚ ውዛረት አርድ፣ ማይ ወአድዋር አቅሊም ምግብ ዲብ ድዋራት ማይ ድምነት ኬዋ ሕፍዘት ማይ ወትርበት ወዱ ህለው። ለቀደም ወርሕ ለአንበተት ኬዋ አተላላይ ናይላ ምን ቀደም ሐምስ ሰነት ዲብ ድዋራት እምባደርሆ ለወደዉ ወራታት ገማል ክምሰልቱ ለሐበረ ምዲር ዓም ቅስም እዳረት ወማልየት አሰይድ ዐንደማርያም አስገዶም፣ ዲብ ሳምን ሐተ ዶል ዲብ ልትፈረሮ፣ አስክ እላ ሐድ 3 ሄክታር ክምሰል ካረረው ሐበረ። ጌምያይ በርከት መክሉቃት አሰይድ እስቲፋኖስ በይን እብ ጀሀቱ፣ ለሸቅል ለልትሸቀ ለሀላ አክረት ወሽርዐት 4 ምትር ብጥረት ወምትር ስምጥ ለቡ ክምሰልቱ ዲብ ለሐብር፣ ዲበ ተለ ሳምኖታት ሕፈር እንደ ትዳለ እግሉ፣ ዲብ ወሬሕ ጁላይ ምስል እንቡተት ከረም ዕጨይ እግል ልሽተሎ በርናምጅ ክምሰል ሀላ አፍሀመ። ምሽተርከት እብ ጀህቶም፣ አሽቃል ሕፍዘት ማይ ወትርበት ዲብ ሀወኖት አስሐባብ ሰቦት ዶር ዐቢ ክምሰል ቡ ዲብ ሸርሖ፣ ክል ጀህት ሕኩመት ወአፍራድ ዲብ ሸቲል እበ ትወቀለት እግል ልሻርኮ ትፋነው። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። ሕኩመት ማሊ፣ ዐዳ ምነ እግል ሓረቦት እርሃብ፣ ምን ሐምስ ድወል ምውዳቅ ጸሓይ አፍሪቅያ ለቄመ ሕልፍ ዐስከሪ ክምሰል ፈግረት አትአመረት። ለሕልፍ ዐስከሪ ዲብ አህዳፉ ክመ ልትሐዜ ክምሰል ኢሄረራ፣ እብ ጀሀት ሐቴ፣ ዲብ ማሊ ለገብእ መኔዕ አየዶቱ ህዬ እበ ጀሀት ለብዕደት ዕድውየተ እግል ትስሐብ ክምሰል ቀረረት ሕኩመት ማሊ ዮም አከደት። ማሊ፣ ኒጀር፣ ጫድ፣ ቡርኪናፋሶ ወማውሪታንያ ለከምክም ሕልፍ መንጠቀት፣ እግል ፈንተዮት ማሊ ከድም ክምሰል ጸንሐ ሕኩመት ማሊ ተትዐግብ ጸንሐት። ምን ሰነት 2020 እብ እንግላብ ሰልጠት ጻብጠት ለህሌት ሕኩመት ዐስከርየት ማሊ፣ ድድ እርሃብ ለገብእ ግድላ ምን መትአታይ ካርጅ ሕር እግል ልግባእ ክምሰል ቡ ጠልብ ጸንሐት። ለሕኩመት ዐስከርየት ምስል ፈረንሰ ለጸንሐት እግላ እትፋቅየት አምን ወዐስከርየት ቀደም እለ ክምሰል አብጠረተ ለልትዘከር ቱ። እስራኤል ዲብ ግንራሪብ ምውዳቅ ጸሓይ ትወድዩ ለህሌት ዐዳዋት ደግሽ መንጠቀት እግል ኢልሰብብ መሕበር ድወል ዐረብ ፈርሀቱ ሸርሐ። ቅዋት አምን እስራኤል እብ ፍንቱት ዲብ አካናት ዕባደት ወድዉ ለህለው ህጁማት፣ ፍንጌ እስራኤል ወፈለስጢን ክሉቅ ለሀላ አከይ መቅሬሕ ገበይ ብዕደት እግል ለሀቡ ክምሰል ቀድር ለመሕበር ሐዘራ። ለእስራኤል ዲብ ግንራሪብ ምውዳቅ ጸሓይ ወቅጣዕ ቀዘ ትወድዩ ለህሌት ዐዳዋት እግል ልትከረዕ፣ መሕበር ድወል ዐረብ እብ ትሉሉይ ልትላከ ጻንሕ ቱ። እስራኤል ዲብ ግንራሪብ ምውዳቅ ጸሓይ በንዩ ለህሌት መሕደሮ እንዴ ኢከፈያ፣ ዲብ ፈለስጢኒን ህጁማት ክምሰል ትወዴ፣ እብ ሰበቡ ህዬ አርወሐት ብዝሓም አንፋር ትፈነ ክምሰል ህሌት ተቃሪር ለአፍህም። ለዐድ ዲብ ግንራሪብ ምውዳቅ ጸሓይ ሌጠ እንዴ ኢገብእ፣ ዲብ ስካን ቅጣዕ ቀዛመ እሊ ለመስል ዐዳዋት ተአተላሌ ክምሰል ህሌት ልትሸረሕ። ዮም 16 ማዮ ዲብ ባቅዳድ ዓሲመት ዒራቅ ወድዋራታ ዕሳስ እንደ ቀንጸ፣ ወራታት እጅትማዕየት ወእቅትሳድ ክምሰል ተዐንቀፈ ትሸርሐ። እብ ሰበብለ ዛህረት ዲብ ብዞሕ መዳይን ዒራቅ ክድመት ተዕሊም ወብዕድ ወራታት ሕኩመት ባጥር ክምሰል ወዐላመ ተአመረ። እበ ሓለት ጀው እድንያይ መከረይ ጥያራት መዲነት ባቅዳድ ሰፈርያቱ ክምሰል አብጠረ ተአመረ። ለሓለት ጀው ቀደም እላ ዲብ ዒራቅ ምነ ሳደፈ ክእነ ለመስል ዛህራት ለአኬት ክምሰልተ ተቃሪር ዲብ ለሐብር፣ ብዝሓም አንፋር ምስል ንዛም አተንፈሶት እበ ልትጻበጥ ሕማማት ጽቡጣም ክምሰል ህለው ተአመረ። ኢመትሳዋይ ሓለት ጀው አግደ ሰበብ ናይ እሊ መሻክል ክምሰልቱ ተቃሪር ምግባይ ምፍጋር ጸሓይ ለአክድ። ዒራቅ እብ ደረጀት ዐለም ምነ እብ መሻክል መትበዳዳል ሓለት ጀው ለተአዘያ ሐምስ ድወል ሐምስ ዲብ አወላይት ደረጀት ለህለየ ድወል ክምሰልተ ልትአመር። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ሳምን ሕርየት መዳርስ አቅሊም ምግብ አንበተት። እት አቅሊም ምግብ 74 ከዛናት ወአሽራም ለትትሐመድ ክድመት ለህይብ ክምሰል ሀላ ቀየመ። እት አቅሊም ቅብለት በሐር ቀያሕ መትመዳድ ከደማት እጅትማዕየት ዲብ መንበረት ሸዐብ መርሀዮ አምጽአ። ሕኩመት ማሊ ምነ እግል ሓረቦት እርሃብ ለቄመ ሕልፍ ዐስከሪ ክምሰል ፈግረት አትአመረት። እስራኤል ዲብ ግንራሪብ ምውዳቅ ጸሓይ ትወድዩ ለህሌት ዐዳዋት ዲብ ደግሽ እግል ኢልትዐዴ ልትፈረህ ክምሰል ሀለ ትሸርሐ። ዲብ ባቅዳድ ወድዋራተ ለቀንጸ ዕሳስ መናበረት ወወራታት እቅትሳድ ክምሰል ሐምረጋ ትሸርሐ። ከሐይሳም ወሐይሳት መተቅብለት ለእግል ዮም ምሴት ዱሉይ ለዐለ አክባር እትለን አተምም። ምሴት ኬር ወበርከት ምስል ለተሌ በራምጃትና።